အရမသတိရည်ကြည်ခြင်းဘာလို့ဒီလိုနေတော့အာဘယမရှိခြင်းဒုသတိသောနစ္စတိယသောဝိသရိယပုဂ္ဂိုလ်များဟာသာသနာ၌ရည်ကြည်ခြင်းဤလေးပါးသောအင်္ဂါလက္ခဏာနှင့်ပြည့်စုံသောဘုဂံဘုပတ္တကန္နာဒီကိုယ်ဤလူရဲ့သက္ကရာဆင်းရဲသောဝိသရမောသောကြောင့်ဘုဂံဒီလေးရဲ့သာသနာ၏ဖန္နာတည်းပုံဖြစ်ပါသည်တရားသံဃာဥပ္ပောကနာဥပ္ပောပုဂ္ဂလောဘုရားကြည်ရသောပုဂ္ဂိုလ်ရဲ့သာသနာသောကန္နာ၌အနည်းဆုံးပကတယဟ၄ပါးရှိမှကံ၄ပါးရာ၄ပါးမှကဒီဝါဒရဲ့ဒီမှာရဟန္တာမှာတို့ဒီကိရိနာရဝတ္တရဲ့ဤနေကြပါကိုယ့်ရဲ့ဆရာတော်သံဃာတော်ဒီနေ့တို့တရားတော်သံဃာတော်ဒီနေ့တို့တရားဥပကရဏဥပပိသံဤသမာဓိတဝါဒေတိတာပတိကပါAmen.
accepted.